ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 28 ዩልዮ ሰነት 2023 ጅምዐት ቱ፣ እግል ዮም ለዳለ አኽባር እግል እግረግልኩም ክሰልፍ ርእስ አኽባር። እት ሕዱድ ሊብያ ወቱንስ ገናይዝ ላጅኢን ትረከበ። ሓለት እንሳንየት ሽማል ኢትዮጵያ እንዴ ትሰድድ ገይስ ህሌት። ለአቤ ርእስ አክባር ሰማ ጽናሕኩም ተፋሲል ልተላሌ እግልኩም። ውሕዳት ሐረስ ሊብያ እተ ምስል ቱንስ ለለትሓድድ መናጥቅ ሐምስ ግናዘት ላጅኢን ክምሰል ረክበው ውዛረት ዳክልየት ሊብያ ሐበረት። እሊ ውሕዳት ሐረስ ሊብያ እት ሕዱድ ሊብያ ወቱንስ ለረክበው ገናይዝ መዋጥኒን ድወል ሳሕል ወሰሀራ ክምቶም ውዛረት ዳክልየት ሊብያ አከደት። ሕኩመት ቱንስ እተ ሐልፈ አያማት አምኣት ላጅኢን ምን ሚነት ስፋክስ እንዴ ጀምዐቶም፣ እተ ምስል ሊብያ ወአልጄርያ ለተሓድግ መናጥቅ ካርየቶም ክም ዐለት፣ ወለ ላጅኢን እተ ከደን ልኩፋም ሰበት ዐለው፣ አሳስያይ ከደማት እንዴ ሐግለው ሸኩ ክም ዐለው እንዴ ልትሐበር ጻንሕ ቱ። ዲብ ሚነት ስፋክስ ናይ ቱንስ ፍንጌ አፍሪቅይን ላጅኢን ወስካን ናይለ ሚነት በእስ እንዴ ሐስላ ለትኬለመ መሻክል ስቡብ ክም ዐለ፣ ወሰብ ስልጠት ቱንስ እግለ ላጅኢን ከደን እብ ሃሉ ላክፈሞም ክም ዐለው ልትአመር። ስፋክስ ልትበህል ሚነት ቱንስ ለአፍሪቅይን ላጅኢን አካነት እንጥላቅ ዋድያመ ክም ህለው፣ እግል እሊ ለዓረደው ቱኒስይን ምስለ ላጅኢን እት ነዓር ክምሰል አተው፣ ወዲበ ነዓር ዎሮት ቱኒሲ ክምሰል ትቀተለ ወለ ስካን መርባቱ እግል ልትፈደው፣ ዲበ ላጅኢን መደረት ስቦ ክም ህለው እንዴ ልትሀደግ ጻንሕ ቱ። እብሊ እት ቱንስ ልትርኤ ለሀለ መሻክል ድድ ላጅኢን መዋጥኒን ምን ተሐት ሰሐራ ላተን ድወል አስክ ድወሎም ለአቀብሎ ክም ህለው ልትአመር። ርኢስ ቱንስ እት ደነግብ ናይለ ሐልፈ ወሬሕ ፈብራይር ላጅኢን ለለአትሓውን ርሳለት ሐቆ ለሓለፈ፣ እት ረአስለ እተ ደውለት ለህለው ላጅኢን እብ አንፋር አምን ወመዋጥኒን ዓድይን እት ክል አምዕል መደረት ጀሬ ክም ህሌት ልትአመር። ርኢስ ቱንስ ምን ድወል ተሐት ሰሐራ ለመጽአው ላጅኢን እብ አንፋር አምን ከጥወት እግል ትትነሰእ ቶም አዋምር ሐቆ ለአስደረ፣ ብዝሓም ቱኒስይን እት ረአስለ ላጅኢን መደረት ክም ሰበበው ወምን ሽቅሎም ወመሳክቦም ክም ዳገኖም መነዘማት ሕቁቅ ልእንሳን አትዐገበያ። ባካት 21,000 አፍሪቅይን ላጅኢን እብ መጃሜዕ ለትካፈለው ቱኒስይን ሸባባት እቦም መደረት ክምሰል ጀሬ እቶም ወፖሊስ እኪት እንዴ ልርኡ ለአመሸው ምኖም ክም ህለው ልትሀደግ። ዲብ ኢትዮጵያ እት ኩርምት ለህሌት ቃሰት ወሰበብ ሐርብ ወጀፋፍ እተ ደዋይሕ ልትርኤ ለሀለ መሻክል እንሳንየት እንዴ ትወሰከ እቱ፣ ክብድት መጃዐት ትትርኤ ክም ህሌት መነዘመት ምጅልስ ቅራን ተሐብር ህሌት። መክተብ ተንሲቅ ሰዳይት እንሳንየት መነዘመት ምጅልስ ቅራን እተ ክል ሳምን ለነሽረ ለሀለ ሐብሬ፣ እብ ፍንቲት እት እቅሊም ትግራይ እብ ኢረኪብ ቅዛእ ብዝሓም መደረት ሻበቶም ክም ህሌት አከደ። እት ሽማል ኢትዮጵያ ባካት 9 ሚልዮን ምን ሸዐብ ሻፍገት ቃሰት ለሐዜ ክም ህላ ለመክተብ እንዴ ሐበረ፣ ትትሀየብ ለዐለት ቃሰት ሰበት አትካረመት ለምሽክለት እንሳንየት ዝያድ ክም ኬለመት ለሐብር ሀላ። መአሰሳት ቃሰት መነዘመት ምጅልስ ቅራን ወአሜሪካ፣ አስክ አቶብያ ልልእካሀ ለዐለያ ሰዳይት እንሳንየት ሰበት አትካረመያ መደረታት ትትርኤ ክም ህሌት እንዴ ልትሐበር ጻንሕ ቱ። እብሊ ህዬ እት ደነግብ ናይለ ሐልፈ ወሬሕ ስስ፣ እት ሰለስ እቅሊም አቶብያ 700 ለገብኦ አንፋር እብ መጃዐት ክምሰል ሞተው ልትሀደግ ዐለ። በርናምጅ ቅዘእ ዐለም እት ዮም 19 ዩንዮ እተ አፍገረዩ ሸሬሕ፣ ለመአሰሳት እት አትመቃርሖት ወፈረጎት ናይላ እቃሰት ለወጅቦም አንፋር፣ ምነ ብዲር ዐለት እለ ስልጠት ዝያድ መስኡልየት ሽቅል ምን ልትሰመሕ ዐለ፣ ምን ክፍለት ወሬሕ ዩልዮ ሽቅለ እግል ተአንብት ሰእየት ሃይበት ክም ዐለት ልትአመር። ቀደም እለ እዳረት ናይለ ሽቅል ወእቃሰት ሰልፍ ምን እግል ልትሀየብ ወጅብ ለልብል አትመቃርሖት እብ ሰብ ሰልጠት ሕኩመት ኢትዮጵያ ዐለ። እቃሰት ትሰረቅ ህሌት እንዴ ትበህላ፣ ለዲብ አቅሊም ትግራይ ትትወዘዕ ለዐለት እቃሰት ለአትካረመ በርናምጅ ቅዘእ ዐለም፣ እብሊ ዲብ ወርሕ ዩንዮ እት ኩለ አቶብያ እቃሰት እግል ኢትትወዘዕ ክም መንዐ ለልትፈቀድ ቱ። አስክ አቶብያ ለበዝሐት እቃሰት ክምሰል ትልእክ ለትትሀደግ መነዘመት USAID፣ ኸጥወት በርናምጅ ቅዘእ ዐለም ክምሰል ተሌት ለልትፈቀድ ቱ። ዲብ ኢትዮጵያ፣ እብ ሰበብላ እግል ክልኤ ሰነት ለተላለ ሐርብ አድሕድ ወጀፋፍ፣ ዝያድ 20 ሚልዮን ነሰመት ሻፍገት ራድኢት ልታከያ ክም ህለ፣ ወበርናምጅ ቅዘእ ዐለም እግል 6 ሚልዮን ነሰመት ቃሰት ለአመጽእ ክም ዐለ ልትአመር። ሓይሳም መተንስየት ክልኤ ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ለአወላይ መውዱዕና ሀለዮት ሸባባት እግል ደማነት ወጠን እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና በርናምጅ መስኡል ምን ቱ? እግል ዝያድ 30 ሰነት ዐድል ለትከልአ ምሔርባይ እት ሐንቴ ለትብለ ርእስ፣ እብ ሰበት መሰጃን ሙናድል ቢትወደድ አብርሃ ለዳለ መውዱዕ አወላይ ክፋል። መታብዐትኩም ወሻረከትኩም ዲብ እንሴ ብዘዐት ሰእዮብ እግል ነንብት። ሀለዮት ሸባብ እግል ደማነት ወጠን። ሸባባት ኤረትርያ እብ ስሙድ ወመትሰባል ኩሉ ተሐድያት እንዴ ዋጀሀው ዐጃይብ እግል ልሽቀው ቃድራም ቶም። ሸባባት ኤረትርያ እብ ክል መራሕሎም ወመደቶም ሐቂቀት ሰኒ እንዴ ፈሀመዋ፣ እግል ኩሉ መራሕል ኤረትርያ እት ክል መርሐለት ስርጉል ሽቅል እብ ዐውቴ ሰርገለው እግል ልትበህል ቀድር። ታሪክ ፈራሰት ኤረትርዪን ሸባባት ምን አበን ጀዳን ለአንበታ ለለትሐብን ታሪክ ቱ። እግል መሰል፣ እት መደት ጥልያን ለዐለው ሸባባት ኤረትርያ፣ እብ ሰበብላ እተ መደት ለሀ ልትርኤ ለዐለ መትፈናታይ ዲን ወቀባይል ምስሉመ፣ እብ ኢረኪብ ተዕሊም ክመ ልትሐዜ እግል ልትከምከሞ ወልትነዘሞ ምንመ ኢቀድረው፣ ስሁዳይ ተቅዪር ላተ እግል ለርኡ ጅሩባም ዐለው። ለምን ሰነት 1941 እስክ ሰነት 1952 ለሐክመት እዳረት እስትዕማር ብርጣንያ፣ ላኪን፣ እግል ሸባባት ኤረትርያ ምነ ቀደመ ለዐለ እስትዕማር ጥልያን ለሔሰ በክት ተዕሊም ወነሻጣት ሲያሰት ሰበት ሰምሐት፣ ሸባባት ኤረትርያ ፈዛዐት እግል ልትሐረኮ ወእግል ንዳል ወጠን ባብ ለትፈተሕ ተጅሪበት ትረከበት እግል ልትበህል ቀድር። እብ ሕሽመት ወሰዋልፍ ለትበነው ሸባባት ኤረትርያ እት ኩሉ መራሕል ታሪክ ለትመጣውሩ ለለቡ ዐጃይብ ሻቅያም ቶም። ታሪክ ሸዕብ ኤረትርያ ክምሰል ለልሽህዱ፣ እለ ዮም ስልብት ለህሌት ሕርየት እግል ትምጸእ ክምሰልሁመ፣ እግላ እብ ደሙ ወዓጭሙ ለአምጸአት ስያደት ወጠን እግላ እግል ልዳፌዕ፣ ምስትንክር ወዐጃይቦታት ሑሉፍ ቱ። እሊ ዐጃይቦታት እሊ ህዬ፣ ሸባባት ኤረትርየ ሸቀዉ። ለእት መደት ቅድምት እብ ንዳል ለዐረው ሸባባት ኤረትርየ፣ መጣልብ ሸዕቦም አከዶት ሕርየት ወጠን ሰበት ዐለ፣ ለሐሬት ረአያት ጥልም ወከያናት እተን እንዴ ኢፈክሮ፣ ወሚ እግል ትጅሬ ቱ ልብ እንዴ ኢከሩ፣ መርሐለት ለአርፈዐቶም ተ መስኡልየት እንዴ ረፍዐው፣ እብ ዋጅቦም ቀንጸው። እሊ አግማም ንዳል እት ገብእ፣ ለግራሆም ዐለ አግማም ሕርየት ህዬ፣ ክልኤ ርሳለት ዐባይ እንዴ ረፍዐው ትበገሰው። ህተን ህዬ አከዶት ወደማነት ሕርየት። ለሐቆ ሕርየት ለአቴናሀ ሐዳስ መርሐለት፣ ምራድ ኩሉ ሸዐብ ኤረትርያ እብ ዓመት ወንየት ወምራድ ሸባባት ኤረትርያ እብ ፍንቲት እግል ልትአከደ ለገብአ ወቀይ ዐለ። ለመጣልብ ብዞሕ ምንማቱ፣ ሕርየት፣ ሰላም፣ ዐማር ወመትቀዳም ለእግደ ምራድ ሸባብ ሸዐብ ኤረትርያ ዐለያ። ለሐቆ ሕርየት እት ዐማር ወብናእ ድምርት ለዐለት ኤረትርያ እግል ልረክዞ ለዐለት እሎም ሸባባት ኤረትርያ፣ ክመ መሐምርጋይ እት ህላ ጽሩይ ኢልሰተ ለልትበህል፣ ሸባባት አውለውያቶም እግል ልትረስዖ፣ ሐርብ ተዐለናቶም ከእት ሕፍዘት ስያደት ወጠን ክም ልትጸመዶ ገብአው። እትለን ለሐልፈያ ዝያድ 30 ሰነት ሸባባት ኤረትርያ ለሓለፈው መራሕል፣ እት ሕርየት ኤረትርያ እግል ልንበሮ ቀድሮ ሚ ኢኮን ለትብል መርሐለት ሐሳስየት ተአተው። ተሐዲ ሸባባት ኤረትርያ እሊ ሌጠ ይዐለ። ምስል አምጽኦት ሕርየት ወዕቅበታ፣ ምን ቀበት ዐድ እበ ናይናቶም ለልቡሎም ለሳደፈዮም ሰፈዮት ውጁድ ወደመሮት ምስተቅበል ኢኮን ለዘት ሕርየት እግል ለአዳውሮ መንበረት ክምሰል መረት እቶም፣ እት ሐዲስ ተሐዲ አተው፣ ከምን ሞት ለተርፈው ገበይ ልጁእ ትማጠው። እብሊ ቱ ህዬ ሸባባት እለ መደት እለ፣ ምነ ቀደሞም ለዐለ አግማም ለደቀበት ሐድ ዲቡ ለትከረው። ለእግል ሕርየት ለትበገሰ አግማም ሀሞም አምጽኦት ሕርየት ሌጠ ዐለ። ወእብሊ ትትሐዜ ለዐለ ሕርየት መጸት። ሸባባት እለ መደት እለ ላኪን፣ ምስል ዕቅበት ሕርየት ወስያደት ወጠን፣ ለምን ዳክል ሳደፈዮም አስበቶት ውጁድ፣ ምነ እግል አምጽኦት ሕርየት ለትሐለፈት መርሐለት ለትደቀበት ሰበት ተ፣ ዮም እሎም ሸባባት እት ሸታት ወዐለዮ እግል ልንበሮ ትቀሰበው። እላ ለህሌና እተ መርሐለት ሸባባት ስያደት ወጠን እንዴ አከደው፣ ክም ሸዐብ ወወጠን ሀለዮት እግል ለአክዶ ቃልየት አርወሐት እግል ልድፍዖ ትቀሰበው። ለተሐለፈ ሰኖታት ሕሩባት ሸባባት ኤረትርያ፣ እብ ፈዛዐት፣ መደቀብ ወከላት ለመረት ወለደቀበት መርሐለት ሓለፈው። ኤረትርያ ክም ደውለት ሐዳስ፣ ውሕደት ተጅሪበት ቅያደት ለሳደፈያ ተሐድያት፣ እብ መቅደረት ደቅብ ወከላት ሸባባት ተ ለሐልፈቱ። እብ ደንጎበ ላኪን፣ እሊ ኩሉ ዐጃይብ ለሸቀው ሸባባት፣ ፈኮም ኢትፈደው ሌጠ እንዴ ኢገብእ፣ ሀለዮቶምመ እት ክልኤ እንዴ ገብአ፣ እኪት መንበረት ፈረደት እቶም። እስትሽሃድ፣ ምስል አባይ ሌጠ እንዴ ተሓረብከ፣ በደለ ለአለበ አርወሐት መጠዮት ሌጠ ኢኮን። እስትሽሃድ እብ ብዝሕ አንወዓት እግል ልትሸረሕ ቀድር። መስለሐት ወጠን እብ አውለውየት እንዴ ረተብከ፣ ሐዚከ ምራድከ ወመጣልብከ ግረ እንዴ ከሬከ፣ እግል መንፈዐት ሕበር ወእት ክድመት ሙጅተማዕ ዶል ትትፈረር፣ እሊ እግል ኖሱ እስትሽሃድ ቱ። ሐዚ ወፈተሾት አብካት ወምስተቅበል ሸዐብ ዝያድ መናፍዕትከ ወምስተቅበልከ ርእየት፣ እሊመ እብ ቀሎ ቀሎ ለልትዋገም ኢኮን። እሊ ህዬ፣ ናይለ ረዪም ለአንጸረ ወደንጎበ በደል ናይ ብሕተ መንፈዐት፣ ናይ ሕበር ወእግል መስለሐት ገቢል ለከድም ፋዝዓም ሸባባት አሰሶት ሰበት ዐለ። ወእት መደት ሰላም ወመእከይ ወጠን እት መሸንገል ሸባባት ሰበት ትትከሬ። እላ መስኡልየት እላ እት መሸንገል ሸባባት ኤረትርያ ትከሬት። ሸባባት ኤረትርያ ምስል ብዕድ ሙጅተመዓት ዶል ልትመጣወር ህዬ፣ ለትደቀበ ወለትሐባለከ መሪር መራሕል ለሓለፈ ወለሓልፍ ሀላ። እት ዘበን ቅዱም ኤረትሪ እብ ሀውየቱ ልትሐበን ክም ዐላ፣ ኩሉ ልሽደ አማን ተ። እትለ መደት እለ ላኪን፣ ኤረትሪ አነ እግል ቲበል፣ ክመ ነፈር ምን ሕሽመቱ ለአንቀስከ ሰበት ለአገርስ፣ ኤረትሪ አነ ተአከጅል ህሌት። እሊ ህዬ፣ እት ዐዱ ክምስከቡ ሕሽመት ለሰአነ፣ እት ዐድ ጋነ እግል ልክበር ወልትሐሸም፣ ኩሉ ርእሱ ኢትገብእ። ለናየት ትብሉ ሐቆ ይሐሸሜከ፣ ሕሽመት ምን ወድ ጋነ እንዴ ረከብከ፣ ሻንን ዲብ እንተ ኤረትሪ አነ እግል ቲበል ለልትቀደር ኢኮን። ሕክም ሸዕብየት ሸባባት ኤረትርያ ዐዶም ወመስከቦም እንዴ አምረረቶም፣ ዐዛብ ወለተአኪ አታከረዮም። እሊ እት ረአስ ሸባባት ኤረትርያ እት ቀበት ዐድ ለጀራ ጀራይም እብ ሚ እግል ልትቀየስ? ክእነ ሰበት ገብአቱ ህዬ ሸባባት ለፈትወ ወጠኖም እንዴ ጠለቀው ዐለዮ ለሐረው። ዐለዮ ወገበዩ ህዬ እብ ስሁለት ክምሰል ኢልትበጽሖ ወኢልትነበሮ ናይ ክል አምዕል እንርእዩ ለህሌነ ሻሁድ ኢለአትሐዝዩ ቱ። እሊ ዕምር ወምስተቀብል ሸባባት ኤረትርያ እት እዴሁ እንዴ ጫቅመ፣ ኤረትርያ ጽልሙት ለሀለ ሕክም ሸዕብየት፣ ዕምሩ እግል ልጠወል ወእስክ አዜ በሩሐቱ እግል ልንበር ለቀድራ ብሰበብ፣ ለዲብ እለ መደት እለ ለህለው ሸባባት ኤረትርያ፣ ክልመቶም ሐተ ምን ኢገብአት ቱ ኢኮን፣ ኩሎም ሸባባት ሐቴ እዴ እንዴ ገብአው፣ ምስል ምን ገሙ፣ እሊ ሕክም ዕምሩ እንዴ ሐጭረ፣ ጊማይ ፈጅር ክምሰል ወገብአ ሸክ አለበ። አዜመ፣ ዕምር እሊ ሕክም ዛልም እግል ልሕጨር፣ ወምን ልጁእ ወመሸታት እት መስከብነ እግል ነአቅብል ገብአነ ምን ገብእ፣ ለቀላር እት እዴነ ሀላ። ሕበር እንዴ ገሜነ ወውሕደትነ እንዴ አተረድነ፣ እሊ ተአፈሬ ለሀለ ሕክም ዛልም ምን ቅርዱ ንንቀሉ። ሓይሳም መተንስየትነ፣ ሀለዮት ሸባባት እግል ደማነት ወጠን እት ሐንቴ ለትብል አርእስ ዱሉይ ለዐለ ዘዐት ሰእዮብ ተ ለሰመ ጽንሐኩም ወዲብ እለ ታመት ህሌት። ክርን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት መስኡል መን ቱ? እትሊ ናይ ዮም በርናምጅ መስኡል መን ቱ፣ ዝያድ 30 ሰነት ዐድል ለትከልአ ምሔርባይት ሐንቴ ለትብል አርእስ ሰበት መሰጃን ሙናድል ቤትወደድ አብርሃ ለዳለ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ቢትወደድ ምን ዋልዳዩ አብርሃ አስፍሃ ወዋልዳይቱ ቅድስቲ ተወልደመድህን፣ እብ ሰነት 1953 ዲብ አስመረ ዕዳገ ሐሙስ ወለደ። አስክ ሓምሳይ ፈስል እት አስመረ ወምን ሳድስ ፈስል አስክ 12 ፈስል ዲብ መድረሰት፣ ዲብ መንደፈራ መድረሰት ካልአይት ደረጀት ሳን ጆርጆ ደርሰ። እብ ሰውረት እንዴ ኢላልተሐቅ ሰልፍ ዲብ ቅዋት ተሕሪር ሸዕብያ ትነዘመ ወሸቀ። እት ሰነት 1972 መዲነት እንዴ ትነዘመ እት ሸቄ፣ እት ከረም መዳርስ እጁዝ ዲብ እንቱ፣ ድበርዋት ዎሮት መስነዕ እብ መስነዕ የባንይን ለልትአመር መስነዕ ተዕዲን እግል ልሽቄ ክምሰል መጽአ፣ ለሽቅል እብ ዋስጠት ሰበት አምር ሰበት ገብአ፣ ለዲበ ዐለ መስኡል ኢነአሸቄ እንዴ ቤለ አባሉ። ቢትዊደድ ህዬ፣ እግለ መስኡል ርሳለት እንዴ ከትበ እለ ሰለመዩ። መድሙን ናይለ ርሳለት፣ ዲብለ መስኡል ለመስነዕ ለከትበ ክእነ ልብል ዐለ። እለ እርድ ናይ ኤረትርዪን ክም ቱ ትረሰዕከ መስለኒ። ዮም ሙርተዝቅ እንዴ ገብአከ ክም ምራድከ እግል ትውዴ ትቀድር። ፈንጎሕ ፈጅር ላኪን እግል ትርኤ ቱ ልብል ዐለ። ሰበት እለ ርሳለት ክልኤ ሳምን ሰጀነ። መዋዒድ ናይ መሐከመት እንዴ ገብአ እሉ እብ ደማነት ፈግረ። ቢትወደድ ሸዐብ ነዝም ሰበት ዐለ፣ መዋዒድ ናይለ መሐከመት እንዴ ኢተምም፣ 21 ጣልብ ምን መድረሰት ሳን ጆርጆ ሰውረት እግል አልትሐቆ ብጉሳም ሰበት ዐለው፣ እሎም እንዴ አብጽሐት መዋዒድ ናይለ መሐከመት እግል ለአቅብል ሓስብ ዲብ እንቱ፣ እት ገበይ ክልኦት ምነ ጠለበት ምን ባካት ዐላ አስክ ደቀምሐሬ እንዴ አቅበለው አቶብያ ሰለመው ወቢትወደድ አብርሃ ለልትበህል እንዴ ነስኤና ገይስ እብነ ዐላ እንዴ ቤለው ሰበት አሰአለው ወለከበር ክም ትነሸረ እባሁ መዋዒድ ናይለ መሕከመት እንዴ ሸጥበዩ፣ እት ሰነት 1973 እት ቅዋት ተሕሪር ሸዕቢ አልተሐቀ። ሐቆ ተድሪብ ሰልፍ እት ዴሽ ክም ዐስከሪ ዓዲ፣ እስታዝ ስያሰት ወመስኡል እንዴ ገብአ ከድመ። እት ሰነት 1977 እት አወላይ ሙእተመር ሐቆለ ሻረከ። እተ ሙእተመር ምን እሕትያጥይን እንዴ ገብአ ተሐረ። እት ደነግብ ሰነት 1979 ህዬ፣ ምን ዴሽ እት ፈሬዕ ተዕሊም እንዴ ትየመመ፣ ናይብ መስኡል ተዕሊም እንዴ ገብአ ሸቀ። ሐቆ መደት ረያም ምን ሐዲስ፣ ምን ፈሬዕ ተዕሊም እት ዴሽ ትወዘዐ። እት ዴሽ ህዬ ክም ሙረቢ ወመስኡል እንዴ ገብአ ሸቀ። ሓረበ ወአትሓረበ። አስክ አምዕል ሕርየት ህዬ ኮማንዶ ወክፈል ዴሽ ቆደ። እት ደንጎበ ሐርብ ተሕሪር ምነ ዐሰብ ለሐረረው ምሔርበት ቱ። ርትበት ሜጀር ጀነራል ህዩብ ዐለ። ሐቆ ሕርየት እት ዐሰብ ናይብ ሓክም እቅሊም ወቃይድ ክፈል ዴሽ ዐለ። እተ መደት ለሀ ደንካልያ ሸዐብ ወዴሽ እት ሐንቲ እዳረት ውጩ ሰበት ዐለው፣ ወውጩ ዐስከርየት ለኢትሰረታ ሸዐብ እግል አትመቃሪ ሰበት ኢቀድር፣ ኩሉ ሽቁል እት መሸንገል ቢትወደድ ዐለ። ቢትወደድ ፋሪስ፣ እግለ ገብአ ልግበእ ነፈር ነዐም እንዴ ቤላ ለኢገይስ ወአማን ለልትሃጌ ቱ። እሊ አደብ እሊ ቱ ህዬ ምስል እስያስ አፈወርቂ ሙባሽር እት ደግሽ እግል ለአትዩ ለቀድረ። ቢትወደድ እት ዐሰብ እዳሪ ጋብት ተ ለዐለ መደት፣ አሚን ዓም ጀብሀት ሸዕብየት ለዐለ እስያስ አፈወርቂ ምስል እዳረት ዐሰብ እንዴ ኢልትጋሜ፣ ሚነት ዐሰብ እብልሀ እግል ኢትዮጵያ እግል ትክደም ቀራር ሓለፈ። ምናድል ቢትወደድ አብርሃ ህዬ፣ ለዲብ ሰነት 1984 ባድመ እግል ወያነ መንሖታ ለገብአ ኸጠእ እግል ኢልትደገም፣ እግል እስያስ አፈወርቂ ሐዘረዩ። እስያስ እብሊ ሌጠ ኢበጥረ። ኩሉ ለዲብ ዐሰብ ገለመ አው ለሰለበ መምተለካት ኢትዮጵያ እንዴ እግል ትንስኡ አዋምር ሐዲስ አስደረ። ቢትወደድ ህዬ፣ እሊ ደም ሸባባት ኤረትርያ ለትከዐ እቱ መምተለካት ኢትዮጵያ ኢትነስኡ እንዴ ቤላ፣ እግል እስያስ ርሳለት ላካቱ። እስያስ እሊ መዋዳይት እሊ ቅቡብ ወዐናደት ሰበት መስለ እቱ፣ እግል ቤትወደድ ምክራዩ እግል ለአቅዌ በገሰ። ሐቆ ቀራር እስያስ ዐን ሚነት ዐሰብ፣ ሕኩመት ኢትዮጵያ እት እዳረት ዐሰብ ዎሮት ይማም አቅረበት። ለይማም ህዬ፣ ክሎም ዕማል ሚነት ዐሰብ ወዕማል መሰፈ ብትሮል፣ ኢትዮጵያ መረተብ እግል ትድፍዖም ልብል ዐለ። ሙናድል ቢትወደድ አብርሃ ህዬ፣ ኤረትርያ ደውለት ሑረ ምስተቅላተ፣ ደውለት ብዕደት እንዴ መጸት መረተብ ኢትደፌዕ እለ እንዴ ቤለ በሊስ ካፊ ሀበ። እተ መደት ለሀ ሕኩመት መወቀተት ኤረትርያ ሐዳስ ሰበት ዐለት፣ ሜዛንያታ ሕድት ዐለት። ቢትወደድ እላ መሽክለት እላ ወላ እግል ክልኦት አው ሰለስ ወሬሕ ሐል እግል ትርከብ እንዴ ቤላ፣ ለዲብ ዐሰብ ግሉማሙ ለዐለው መዋድ ቅዛእ እግል ለአዝቤ ፍክረት መጽአቱ። ወባሁ እስክላ እተ መደት ለሀ ወዚር ሕኩማት መሐልያ ለዐላ ረመዳን መሐመድኖር ርሳለት ካትባ። መኻዝን ዐሰብ ብዞሕ መዋድ እስትህላክያ ሰበት ጸንሐቱ፣ እንዴ ዘበ መረተብ ናይ ሰለስ ወሬሕ ገብእ እግላ እት ዐሰብ ለህለው ዑማል ትብል ዐለት ርሳለት ቢትወደድ ለእስክ ረመዳን መሐመድኖር ለነዳያ። ረመዳንመ ለፍክረት አየዳያ። ወእብ ሸፋግ እት ፍዕል እግል ትተርጀም ክም በ በሊስ ሀበዩ። ቢትወደድ ለመዋድ ቅዛት ኢትዮጵያ አዝበዩ፣ ወዕማል ሚነት ወመሰፈ ብትሮል እግል ዶሉ ሜዛንየት ረክበው ወሽቅሎም አንበተው። ሐቆ እለ አሚን ዓም ለዐለ እስያስ አፈወርቂ፣ ምስል መለስ ዜናዊ ኢትዮጵያ ሚነት ዐሰብ ወመሰፈ ብትሮል እብ ብላሽ እግል ትትናፈዕ እቡ እትፋቅየት ፈረመው። ቢትወደድ እዳረት እት ዐሰብ ሰበት ዐላ፣ ለእትፋቅየት ናይ እስያስ ወመለስ ኢትከበተያ። ቢትወደድ ሚነት ዐሰብ ወመሰፈ ብትሮል ኢትዮጵያ እንዴ ደፍዐት እግል ተስተክድሙ ህሌት እለ ለልብል ረአይ ዐለ እሉ። ኤረትርያ ወኢትዮጵያ ክም ክልኤ ደውለት ጄራን ዕላቀት እቅትሳድ እግል ልውደያ ቀድረ እት ኢኮን፣ እሊ ገብእ ለሀለ በረ ምን ቃኑን ቱ እንዴ ቤላ፣ እግለ ምን ቅሩብ ለቀሩቡ መስኡሊን ልትሃገ ዐላ ልትበህል። አቶብይን እብ መካይድ ቢትወደድ ሪሓም ይዐለው። ሐቴ መደት መለስ ዜናዊ ኤረትርያ ማጽእ ዲብ እንቱ፣ ቢትወደድ እት ሽቅል መሻክል ከልቅ እሎም ክም ህለ፣ ምስል እስያስ አፈወርቂ እንዴ ልትሃጀክ ብዕዳም ሰምዐዎም። እስያስመ መካይድ ቢትወደድ ሪሑ ይዐለ። እብሊ ህዬ እስያስ እት ቢትወደድ ሰበብ ለሐዘ ሰበት ዐለ፣ ለዲብ አቶብያ አዝበዩ መዋድ ቅዛእ እት መስለሐቱ ትናፈዐ እቡ እንዴ ትበህለ፣ ቢትወደድ እት ወርሕ ኦክቶበር ሰነት 1991 ሰጀነ። ቢትወደድ ምን ሰጀነ እግል ስስ ወሬሕ ዓኢለቱ ትግባእ ወቀውዱ ለዐለ ዴሽ ኮማንዶ እግል መድረሰት ካርጅ ጋይስ ሀላ ቤሎም እት ኢኮን፣ ከበር ስጅኑ ሰትረው ምኖም። እንዴ ልብል ዐለ ላኪን ስጁን ክም ሀላ ተአመረ። እት ስጅን እት እንቱ ቢትወደድ ማል ሰርቀ ከሰጀነ ለልብል ደዓያት ዴሽ ወሸዐብ ነሸረ። ሰነት ለገብእ ክምሰል ሰጀነ ዋልዳይ ሙናድል ቢትወደድ አሰይድ አብርሃ አስፍሃ፣ እግል እስያስ አፈወርቂ ኖሱ እንዴ ረክበዩ፣ ወልዱ ስጁን እቡ ለሀለ ሰበብ ሰአለዩ። እስያስ ህዬ እግል ዋልዳይ ቢትወደድ ደሐን እግል ልፍገር ቱ ቤለዩ። ካልእ ዶል ዋልዳይ ቢትወደድ አሰይድ አብርሃ እግል እስያስ እት መክተቡ እንዴ መጸዩ፣ ወልዬ ምጅርም ገብአ ምን ገብእ፣ እት መሕከመት እንዴ ትቀደመ አፎ ኢልትሓከም። ወክመ ትቡለ ለህሌኩም ማል ዛምት ሀለ ምን ገብእ፣ አስእለኒ። እግል እሊ ሸዐብ በኪት ብላዬ እግል እምደድ ወወልዬ እግል አፍግር ክምሰል ቤለዩ እስያስ፣ እግለ ሐረስ ዳጎኒ ቤለዮም። በሊስ እንዴ ኢረክብ ፈግረ። ዋልዳይ ቤትውድድ አስክ መክተብ እስያስ ብዘሕ አትቃበለ። እግል ሐረስ ኢተአቱ ብህሎም ሰበት ዐለ፣ እግል ልእቴ ኢቀድረ። እተ መደት ለሀ ቅድየት ቤትውድድ ጴጥሮስ ሰለሙን ታብዐ ሀላ ልትበህል ሰበት ዐለ። ዋልዳይ ቤትውድድ እግል ጴጥሮስመ ጋይስ እቱ ቱ። ጴጥሮስ ሰለሙን ደሐን ቱ፣ አዜ እግል ልፍገር ቱ ክምሰል ቤለዩ፣ ወወድ አዳም እግል ልክተ ቀድር። ከጠእ ናዩ ምን ተአስእሉኒ ወደሚንመ ምን ተሐዙ ብዝሓም ህለው ለደሙኑ ክምሰል ቤለዩ፣ ጴጥሮስ ሰለሙን ህዬ ደሐን ይበ እትሊ ለለአበጽሕ አለቡ፣ እግል ልፍገር ቱ በስ ቤላ ወሰእየት ሀበዩ። ዋልዳይ ቤትውድድ እግል ዐሊ ሰይድ ዐብደላመ ጌሰ እቱ። ወዐሊ ሰይድመ በስ ኢትሻቀል፣ ስጁን ሀለ ልትበህል እት ኢኮን፣ እት አካን ሰኔት ሀላ። ለነሻፈት ወለተዐንድ ላኪን ናይከ ናሴ ቱ። አዜ ህዬ አብሽር፣ እግል ልፍገር ቱ ቤለዩ። ዐሊ ሰይድ ዐብደላ ለተዐንድ ወለነሻፈት ምንከ ወርሰዩ ልብሉ እት ህላ፣ ህግየ እስያስ ሳሜዕ አበ ክምተ እሙር ቱ። ዋልዳይ ቤትውድድ አሰይድ አብርሃ አስፍሃ፣ ወልዱ እግል ለአፍግሮ እሉ ዶልታ ከመክተብ መስኡል መስኡል እንዴ ገይስ ዐላ፣ እንዴ ኢልርእዩ፣ እት ሰነት 1993 ትወፋ። ሓይሳም መተንስየት በርናምጅ መስኡል ምን ቱ። ዝያድ 30 ሰነት ዐድል ለትከልአ ምሔርባየት ሐንቴ ለትብል አርእስ፣ እብ ሰበት መሰጃን ምናድል ቤትውድድ አብርሃ ለዳለ መውዱዕ አወላይ ክፋል ዲብለ ታምም ሀላ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ፣ መታብዐትኩም ነሐምድ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ውሕዳት ሐረስ ሊብያ እተ ምስል ቱንስ ለለትሓድድ መናጥቅ ሐምስ ግናዘት ላጅኢን ክምሰል ረክበው ውዛረት ዳክልየት ሊብያ ሐበረት። እሊ ውሕዳት ሐረስ ሊብያ እት ሕዱድ ሊብያ ወቱንስ ለረክበው ገናይዝ መዋጥኒን ድወል ሳሕል ወሰሀራ ክምቶም ውዛረት ዳክልየት ሊብያ አከደት። ሕኩመት ቱንስ እተ ሐልፈ አያማት አምኣት ላጅኢን ምን ሚነት ስፋክስ እንዴ ጀምዐቶም፣ እተ ምስል ሊብያ ወአልጄርያ ለተሓድግ መናጥቅ ካርየቶም ክም ዐለት፣ ወለ ላጅኢን እተ ከደን ልኩፋም ሰበት ዐለው፣ አሳስያት ከደማት እንዴ ሐግለው ሸኩ ክም ዐለው እንዴ ልትሐበር ጻንሕ ቱ። ዲብ ሚነት ስፋክስ ናይ ቱንስ ፍንጌ አፍሪቅይን ላጅኢን ወስካን ናይለ ሚነት በእስ እንዴ ሐስላ ለትኬለመ መሻክል ስቡብ ክም ዐለ፣ ወሰብ ስልጠት ቱንስ እግለ ላጅኢን ከደን እብ ሃሉ ላክፈሞም ክም ዐለው ልትአመር። ስፋክስ ልትበህል ሚነት ቱንስ ለአፍሪቅይን ላጅኢን አካነት እንጥላቅ ዋድያመ ክም ህለው፣ እግል እሊ ለዓረደው ቱኒስይን ምስለ ላጅኢን እት ነዓር ክምሰል አተው፣ ወዲበ ነዓር ዎሮት ቱኒሲ ክምሰል ትቀተለ ወለ ስካን መርባቱ እግል ልትፈደው፣ ዲበ ላጅኢን መደረት ስቦ ክም ህለው እንዴ ልትሀደግ ጻንሕ ቱ። እብሊ እት ቱንስ ልትርኤ ለሀለ መሻክል ድድ ላጅኢን መዋጥኒን ምን ተሐት ሰሐራ ላተን ድወል አስክ ድወሎም ለአቀብሎ ክም ህለው ልትአመር። ርኢስ ቱንስ እት ደነግብ ናይለ ሐልፈ ወሬሕ ፈብራይር ላጅኢን ለለአትሓውን ርሳለት ሐቆ ለሓለፈ፣ እት ረአስላ እተ ደውለት ለህለው ላጅኢን እብ አንፋር አምን ወመዋጥኒን ዓድይን እት ክል አምዕል መደረት ጀሬ ክም ህሌት ልትአመር። ርኢስ ቱንስ ምን ድወል ተሐት ሰሐራ ለመጽአው ላጅኢን እብ አንፋር አምን ከጥወት እግል ትትነሰእ እቶም አዋምር ሐቆለ አስደረ፣ ብዝሓም ቱኒስይን እት ረአስላ ላጅኢን መደረት ክም ሰበበው ወምን ሽቅሎም ወመሳክቦም ክም ዳገኖም መነዘማት ሕቁቅ ልእንሳን አትዐገበያ። ባካት 21,000 አፍሪቅይን ላጅኢን እብ መጃሜዕ ለትካፈለው ቱኒስይን ሸባባት እቦም መደረት ክምሰል ጀረ እቶም ወፖሊስ እኪት እንዴ ልርኡ ለአመሸው ምኖም ክም ህለው ልትሀደግ። ዲብ ኢትዮጵያ እት ኩርምት ለህሌት ቃሰት ወሰበብ ሐርብ ወጀፋፍ እተ ደዋይሕ ልትርኤ ለሀለ መሻክል እንሳንየት እንዴ ትወሰከ እቱ፣ ክብድት መጃዐት ትትርኤ ክም ህሌት መነዘመት ምጅልስ ቅራን ተሐብር ህሌት። መክተብ ተንሲቅ ሰዳይት እንሳንየት መነዘመት ምጅልስ ቅራን እተ ክል ሳምን ለነሽረ ለሀለ ሐብሬ፣ እብ ፍንቲት እት እቅሊም ትግራይ እብ ኢረኪብ ቅዛእ ብዝሓም መደረት ሻበቶም ክም ህሌት አከደ። እት ሽማል ኢትዮጵያ ባካት 9 ሚልዮን ምን ሸዐብ ሻፍገት ቃሰት ለሐዘ ክም ህላ ለመክተብ እንዴ ሐበረ፣ ትትሀየብ ለዐለት ቃሰት ሰበት አትካረመት ለምሽክለት እንሳንየት ዝያድ ክም ኬለመት ለሐብር ሀላ። መአሰሳት ቃሰት መነዘመት ምጅልስ ቅራን ወአሜሪካ፣ አስክ አቶብያ ልልእካሀ ለዐለያ ሰዳይት እንሳንየት ሰበት አትካረመያ መደረታት ትትርኤ ክም ህሌት እንዴ ልትሐበር ጻንሕ ቱ። እብሊ እት ደነግብ ናይለ ሐልፈ ወሬሕ ስስ፣ እት ሰለስ እቅሊም አቶብያ 700 ለገብኦ አንፋር እብ መጃዐት ክምሰል ሞተው ልትሀደግ ዐለ። በርናምጅ ቅዛእ ዐለም እት ዮም 19 ዩንዮ እተ አፍገረዩ ሸሬሕ፣ ለመአሰሳት እት አትመቃርሖት ወፈረጎት ናይላ እቃሰት ለወጅቦም አንፋር፣ ምነ ብዲር ዐለት እለ ስልጠት ዝያድ መስኡልየት ሽቅል ምን ልትሰመሕ ዐለ፣ ምን ክፍለት ወሬሕ ዩልዮ ሽቅላ እግል ተአንብት ሰእየት ሃይበት ክም ዐለት ልትአመር። ቀደም እለ እዳረት ናይለ ሽቅል ወእቃሰት ሰልፍ ምን እግል ልትሀየብ ወጅብ ለልብል አትመቃርሖት እብ ሰብ ሰልጠት ሕኩመት ኢትዮጵያ ዐለ። እቃሰት ትሰረቅ ህሌት እንዴ ትበህላ፣ ለዲብ አቅሊም ትግራይ ትትወዘዕ ለዐለት እቃሰት ለአትካረመ በርናምጅ ቅዛእ ዐለም፣ እብሊ ዲብ ወርሕ ዩንዮ እት ኩለ አቶብያ እቃሰት እግል ኢትትወዘዕ ክም መንዐ ለልትፈቀድ ቱ። አስክ አቶብያ ለበዝሐት እቃሰት ክምሰል ትልእክ ለትትሀደግ መነዘመት USAID፣ ከጥወት በርናምጅ ቅዛእ ዐለም ክምሰል ተሌት ለልትፈቀድ ቱ። ዲብ ኢትዮጵያ እብ ሰበብላ እግል ክልኤ ሰነት ለተላለ ሐርብ አድሕድ ወጀፋፍ ዝያድ 20 ሚልዮን ነሰመት ሻፍገት ራድኢት ልታከያ ክም ህለ፣ ወበርናምጅ ቅዛእ ዐለም እግል 6 ሚልዮን ነሰመት ቃሰት ለአመጽእ ክም ዐለ ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።